ເມື່ອສິ້ນບຸນພໍ່ແມ່ ພີ່ນ້ອງກໍກາຍເປັນແຄ່ຍາດຫ່າງໆ ຊິໃຫ້ກັບມາເປັນຄືເດັກນ້ອຍ ຄືສະໄໝພໍ່ແມ່ຍັງຢູ່ ມັນກໍມີສ່ວນໜ້ອຍຄ່ະ. ສ່ວນມາກພີ່ນ້ອງຊິມາພໍ້ໜ້າກັນກໍແຄ່ຊ່ວງເທດສະການ. ຕ່າງຄົນກໍຕ່າງຢູ່ ຕ່າງຄົນກໍຕ່າງມີຄອບຄົວ ທຸກຄົນກໍຕ້ອງເອົາຄອບຄົວເຈົ້າຂອງກ່ອນ. ມູນມັງທີ່ພໍ່ແມ່ແບ່ງໃຫ້ກໍເປັນສ່ວນຂອງໃຜຂອງມັນ. ເຮັດການເຮັດງານກໍບໍ່ໄດ້ຊ່ອຍກັນຄືແຕ່ຄາວແຕ່ຍັງບໍ່ມີຄອບຄົວແລ້ວຄ່ະ ເພາະທຸກຄົນກໍມີພາລະໜ້າທີ່ຄອບຄົວທີ່ຕ້ອງຮັບຜິດຊອບ. ຊິໄປວ່າເອື້ອຍນ້ອງຄົນນັ້ນຄົນນີ້ເຫັນແກ່ໂຕ ມັນກໍບໍ່ແມ່ນ ເພາະທຸກຄົນກໍຕ້ອງເອົາຄອບຄົວເຈົ້າຂອງກ່ອນ ບໍ່ວ່າການເຮັດງານ ຫຼືວ່າພາລະການເງິນ ຫຼືອີ່ຫຍັງກໍຊ່າງ. ຍົກຕົວຢ່າງງ່າຍໆ ແຕ່ກີ້ມີອາຫານການກິນກໍຄິດຮອດນ້ອງນຸ່ງ ມື້ທີ່ມີສາມີມີຄອບຄົວແລ້ວ ເຮົາກໍຕ້ອງຄິດຮອດລູກ ຄິດຮອດຄອບຄົວ ມີຫຼາຍອີ່ຫຼີ ຄ່ອຍແບ່ງປັນໃຫ້ນ້ອງນຸ່ງກິນ. ຢ່າໄປວ່າໃຜເຫັນແກ່ໂຕເລີຍຄ່ະ ຂະໜາດໂຕເຮົາເອງກໍຍັງເຫັນແກ່ໂຕ. ມັນເປັນວັດທະຈັກຂອງຊີວິດ ຈົ່ງຍອມຮັບໃນການປ່ຽນແປງ. ໃຜໆກໍຢາກເປັນໂຕໃຜໂຕມັນ ຄອບຄົວໃຜຄອບຄົວມັນ. ມັນເປັນແບບນີ້ມາແຕ່ດົນແລ້ວ ແລະມັນກໍຊິເປັນແບບນີ້ຊົ່ວລູກຊົ່ວຫຼານ. ພື້ນທີ່ໃຜມັນ ຄອບຄົວໃຜມັນ ມີເຍອະກໍແບ່ງປັນ. ແຄ່ເອົາຄອບຄົວຂອງເຈົ້າຂອງໃຫ້ລອດ ບໍ່ໃຫ້ເປັນພາລະກັນກໍພໍແລ້ວ. ນີ້ລະຄ່ະ ເຂົາເອີ້ນວ່າຊີວິດ.